ܦܪ̈ܓܢܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ، ܝܘܡܐ ܕܚܕܒܫܒܐ، 17 ܒܝܪܚܐ ܕܬܡܘܙ، ܝܘܢ ܓܘ ܡܕܝܢܬܐ ܫܦܝܪܬܐ ܝܘܢܫܘܦܝܢܓ، ܡܠܟܘܬܐ ܕܣܘܝܕܢ. ܐܕܝܘܡ ܐܝܬܠܢ ܚܕ ܐܪܚܐ ܐܬܝܐ ܡܢ ܐܬܪܐ ܕܪܘܡܢܝܐ، ܡܢ ܡܕܝܢܬܐ ܕܒܘܟܪܫܬ، ܩܕ ܡܩܪܒ ܚܕ ܡܡܠܠܐ ܒܘܬ ܐܣܝܘܬܐ. ܘܐܗܐ ܐܪܚܢ ܝܠܗ ܐܣܝܐ ܢܒܝܠ ܚܕܒܫܒܐ، ܘܡܡܠܠܐ ܝܠܗ ܬܚܘܬ ܫܘܡܗܐ ܦܓܪܐ ܘܣܡܢ̈ܐ ܟܝܢܝ̈ܐ. ܒܬ ܗܡܙܡ ܒܘܬ ܦܓܪܐ ܕܒܪܢܫܐ ܘܒܘܬ ܐܢܝ ܣܡܢ̈ܐ ܝܢ ܕܪܡܢܢ̈ܐ ܟܝܢܝ̈ܐ ܝܢ ܕܪܡܢܢ̈ܐ ܕܓܠܐ. ܦܘܫܘܢ ܥܡܢ ܩܐ ܕܚܙܘܬܘܢ ܠܐܗܐ ܡܡܠܠܐ ܘܟܒܪ ܝܢ ܒܠܟܐ ܕܗܘܐ ܩܐ ܝܘܬܪܢܐ ܕܚܕܟܡܐ ܒܢܝ̈ ܥܡܢ. ܐܚܘܢܘ̈ܬܝ ܚܬܘ̈ܬܝ، ܫܡ ܣܝܥܬܐ ܡܕܒܪܢܬܐ ܕܚܘܕܪܐ ܕܒܒܝܠܘܢ، ܒܝܬ ܨܡܚܐ ܕܒܒܝܠܘܢ ܐܬܘܪܝܐ ܕܡܕܝܢܬܐ ܕܝܘܢܫܘܦܝܢܓ، ܩܒܘܠܘܟܘܢ ܒܫܝܢܐ ܒܐܗܐ ܪܡܫܐ، ܕܝܠܗ ܚܕ ܪܡܫܐ ܠܐ ܥܝܕܝܐ، ܒܢܣܒܬ ܡܪܡܝܬܐ ܝܢ محاضرة ܕܦܝܫܐ ܡܘܩܪܒܬܐ ܩܐ ܕܐܗܐ ܪܡܫܐ. ܗܠܒܬ ܐܗܐ ܡܪܡܝܬܐ ܦܝܫܬܐ ܝܠܗ ܒܢܝܬܐ ܥܠ ܚܕܟܡܐ ܥܣܒ̈ܐ، ܐܘ ܥܣܒ̈ܐ ܝܥܢܝ أعشاب، ܘܗܠܒܬ ܚܒܪܐ ܕܥܣܒ̈ܐ ܝܢ ܥܣܒܐ ܐܝܬܠܗ ܣܘܟܠܐ ܝܢ ܡܥܢܝܐ ܪܒܐ ܪܒܐ ܦܪܝܫܐ. ܕܡܨܢ ܐܡܪܢ ܠܗܘܢ ܡܢ ܥܣܒ̈ܐ، دكتور ܠܐܟܐ أكيد ܝܬܚܪܘܢ، ܥܡܝܪܐ، ܓܠܐ، ܓܠܠܐ، ܥܘܦܝܐ، ܝܘܪܩܐ، ܝܥܝܬܐ، ܬܕܥܐ، ܪܥܝܐ، ܪܥܝܥܐ، ܪܒܝܥܐ، ܘܥܛܐ. ܐܢܐ ܝܢܐ synonyme ܐܡܪܚ ܠܗܘܢ، ܚܒܪ̈ܐ ܕܡܝܝ̈ܐ ܩܐ ܚܒܪܐ ܕܥܣܒܐ. ܗܠܒܬ ܟܠ ܚܕ ܐܝܬܠܗ ܕܝܠܝܬܐ ܕܓܢܗ. ܐܢ ܥܕܢܐ ܕܝܘܚ ܗܡܙܘܡܐ ܒܘܬ ܕܐܢܐ ܡܢܕܝܢ̈ܐ، ܗܠܒܬ دكتور ܚܪܬܐ ܦܫܩ ܠܗܘܢ ܒܘܫ ܙܘܕܐ. ܐܢ ܐܬܚ ܐܡܪܚ ܐܢܐ ܚܒܪ̈ܐ، ܟܠ ܚܕ ܡܢܝܗܝ ܐܝܬܠܗ ܡܦܠܚܬܐ ܕܓܢܗ، ܩܐ ܛܘܦܣܐ. ܐܢ ܕܝܘܚ ܒܐܡܪܐ ܥܪܕܐ، ܝܥܢܝ ܡܥܢܝܐ ܕܝܗ ܗܘ ܥܣܒܐ ܕܠܐ ܡܛܝ ܥܠܗ ܩܢܝܢ̈ܐ. ܥܪܕܐ، ܠܫܢܐ ܕܝܢ ܥܬܝܩܐ، ܗܘ ܥܣܒܐ ܕܠܐ ܡܛܝ ܥܠܗ ܩܢܝܢ̈ܐ. ܐܝܟ ܩܢܝܢ̈ܐ ܐܚܪܢܐ ܒܝܕܥܝܐ ܝܬܘܢ. ܐܝܬܠܢ ܚܕ ܡܦܠܚܬܐ ܐܚܪܬܐ ܩܐ ܥܫܒܐ، ܩܠܦܠܦܐ، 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 ܝܢ ܩܠܚܠܚܐ. ܩܡܘܕܝ ܡܦܠܚܝ ܠܗ ܐܘܐ ܚܒܪܐ؟ ܩܐ ܥܣܒܐ ܒܪܝܙܐ، ܥܣܒܐ ܒܪܝܙܐ. ܐܝܬܠܢ ܕܘܠܐ، ܠܐ ܕܘܠܐ ܗܠܒܬ، ܕܘܠܐ ܝܢ ܚܕܬܐ، ܐܗܐ ܝܠܗ ܚܕ ܥܣܒܐ ܕܦܠܛ ܥܠ ܓܕܥܐ، جذع ܝܥܢܝ، ܓܕܥܐ ܕܐܝܠܢܐ. ܚܪܬܐ ܐܝܬܠܢ ܟܠܢܐܝܬ ܒܕܒܩܐ ܝܢܐ ܠܚܒܪܐ ܕ، ܐܝܟ ܕܐܡܪܚ، أعشاب، ܡܦܠܘܚܐ ܝܠܗ ܠܩܛܘܢܐ، ܝܥܢܝ أعشاب، ܠܩܛܘܢܐ. ܗܠܒܬ ܐܢܐ ܡܢܕܝܢ̈ܐ ܦܝܫܐ ܝܢܐ ܡܘܕܟܪܐ ܓܘ ܟܬܒܐ ܕܣܦܪ ܣܡܢ̈ܐ، ܐܝܟ ܕܝܬܘܢ دكتور ܐܝܬܠܗ ܡܢܗ ܚܕܐ ܨܚܬܐ، ܝܢ ܚܕ ܣܗܡܐ ܝܠܗ ܗܠܒܬ، ܗܘ ܝܠܗ 13 ܡܢܘ̈ܬܐ، ܝܢ ܣܗܡܐ، 13 ܣܗܡܐ. ܓܘ ܣܘܝܕ ܐܝܬ ܡܢܗ ܨܚܬܐ ܐܨܠܝܬܐ ܓܘ مكتبة الملكية. مكتبة الملكية ܐܝܬܠܗܘܢ ܒEnglish ܘܒܠܥܙܐ ܡܕܢܚܝܐ. ܗܠܒܬ مكتبة الملكية، Kungliga bibliotek i Stockholm، Stockholm. ܓܘ ܕܐܗܐ ܟܬܒܐ ܗܠܒܬ، ܩܐ ܛܘܦܣܐ، ܡܕܟܘܪܐ ܝܠܗ ܣܛܝܬܐ ܕܟܘܟܒ̈ܐ ܘܢܬܪܬܝܗܝ، ܕܐܟܝ ܐܢ ܟܘܟܒ̈ܐ ܨܠܝ ܗܘܘ ܠܕܐܢܐ 13 ܣܗܡܐ. ܘܗܪ ܗܕܟ ܒܘܬ ܡܠܒܫ̈ܐ، ܝܥܢܝ أبراج. ܐܢ أبراج ܕܐܟܝ ܐܢܫܐ ܒܝܕܥ ܓܕܐ ܝܢ حظ ܕܒܪܢܫܐ. ܚܪܬܐ ܐܝܬ ܒܘܬ ܛܒܬܐ ܘܒܝܫܬܐ. ܘܗܪ ܒܗܝ ܥܕܢܐ ܒܘܬ ܚܝܘܢ̈ܐ. ܝܥܢܝ ܒܫܩܠܬ ܡܢ ܫܚܬܐ ܕܚܝܘܢ̈ܐ، ܝܢ ܡܢ ܦܓܪܐ ܕܚܝܘܢ̈ܐ، ܩܐ ܒܣܡܬܐ ܝܢ ܕܪܡܢܬܐ، ܣܡܣܡܬܐ. ܘܕܝܠܢܐܝܬ ܒܘܫ ܙܘܕܐ ܡܕܟܘܪܐ ܝܠܗ ܓܘ ܕܐܗܐ ܡܢܕܝ ܒܘܬ ܓܠܠ̈ܐ. ܐܝܟ ܕܐܡܪܢ ܥܣܒ̈ܐ، ܐܢܝ ܓܠܠ̈ܐ. ܓܠܠ̈ܐ ܗܠܒܬ ܦܪܝܥܐ ܝܢܐ. ܐܝܢܐ ܡܢܝ ܡܨܐ ܝܕܥ ܩܕ ܐܗܐ ܓܠܐ ܫܡܗ ܝܠܗ ܗܕܟܐ؟ ܐܕܝܐ ܐܢܐ ܘܕܟܬܘܪ ܗܡܙܘܡܐ ܝܘܚ ܗܘܐ ܠܚܕܟܡܐ ܡܢܕܝܢ̈ܐ ܕܩܪܢ ܩܬܘܟܘܢ، ܝܥܢܝ ܕܘܙܘܬܐ ܝܢܐ ܡܓܚܟܢ̈ܐ ܘܝܢܐ ܡܚܕܝܢ̈ܐ ܙܐ. ܦܠܘܛܐ ܝܘܚ ܗܘܐ ܠܐܟܐ، ܐܘܦ ܕܟܬܘܪ ܐܡܪܐ ܐܘܐ ܒܝܕܥܝܐ ܝܘܢ ܒܣ ܐܘܐ ܠܐ ܝܘܢ ܒܝܕܥܝܐ. ܦܐ ܩܛܪܐ ܬܡܐ ܝܠܗ، ܝܥܢܝ ܐܕܝܐ ܠܐܟܐ ܦܠܛܚ ܩܡ ܬܪܥܐ ܩܐ ܛܘܦܣܐ ܪܒܐ ܓܠܠ̈ܐ، ܐܚܢܢ ܠܐ ܝܕܥܚ ܡܘܕܝ ܝܢܐ. ܐܕܝܐ ܐܢܐ ܬܚܪܢ خباز، ܓܘ عراق ܐܡܪܝ خباز ܝܐܟܠܝ ܗܘܘ ܠܗ. ܐܝܢܐ ܐܢ ܚܙܚ ܠܗ ܠܐ ܝܕܥܢ. ܡܢܚܐ ܕܡܝܟܐܝܠ ܕܘܝܕ، ܡܘܢܝܚ ܗܘܐ ܠܗ ܩܡ ܬܪܝ ܝܪ̈ܚܐ، ܗܘ ܐܝܬ ܗܘܐ ܠܗ ܝܕܥܬܐ ܒܝܕ ܐܢܝ ܓܠܠ̈ܐ. ܡܢܕܝ ܕܥܓܒܐ ܗܘܐ، ܐܝ ܡܝܬܝ ܗܘܐ ܠܗܘܢ، ܩܛܥܝ ܗܘܐ ܠܗܘܢ، ܒܫܠܝ ܗܘܐ ܠܗܘܢ ܓܘ ܒܝܬܐ ܡܢܗ. ܒܘܬ ܗܕܟ ܝܠܗ 95 ܫܢ̈ܐ. ܓܠܠ̈ܐ ܐܝܬ ܠܗܘܢ ܟܪ. ܐܢܝ ܓܠܠ̈ܐ ܩܐ ܡܘܕܝ ܡܦܠܚܝ ܠܗܘܢ؟ ܩܐ ܝܘܩܕܢܐ، ܩܐ ܕܪܒܐ، ܩܐ ܐܡܪܚ ܠܗ، ܚܕ ܗܘܐ ܓܪܘܢܐ، ܘܫܪܟܐ ܕܡܪܥܐ ܕܐܝܬܢ. ܡܢ ܥܩܪܐ ܕܓܠܠ̈ܐ، ܡܢ ܥܩܪܐ ܕܐܝܠܢ̈ܐ، ܥܩܪܐ ܕܐܝܠܢ̈ܐ، ܝܢ ܓܠܠ̈ܐ، ܐܝܠܢ̈ܐ ܘܓܠܠ̈ܐ، ܐܝܟ ܕܝܠܗ ܒܐܡܪܐ ܓܘ ܚܕ ܡܢ ܣܗܡܐ ܕܟܬܒ̈ܐ، ܒܐܡܪܐ ܐܢܝ ܦܝܫܝ ܗܘܘ ܡܘܦܠܚܐ ܓܘ ܛܘܪܢܐ ܕܐܬܘܪ. ܡܕܟܘܪܐ ܝܠܗ ܛܘܪܢܐ ܕܐܬܘܪ. ܝܢ ܙܐ ܚܟܪܝ ܝܠܗ ܘܕܘܟܢ̈ܐ ܐܚܪ̈ܢܐ ܐܠܗܐ ܝܕܥ. ܚܕ ܡܢ ܐܬܘܪ̈ܝܐ، ܗܠ ܐܕܝܘܡ ܝܘܡܐ ܗܝܟ ܚܕ ܠܐ ܝܠܗ ܒܝܕܥܝܐ ܩܕ ܐܗܐ ܟܬܒܐ ܡܢܝ ܝܠܗ ܟܬܝܒܐ. ܦܝܫܬܐ ܝܠܗ ܡܘܕܟܪܬܐ ܩܕ ܐܗܐ ܟܬܒܐ ܦܝܫܐ ܝܠܗ ܟܬܝܒܐ ܚܕ ܐܬܘܪܝܐ، ܘܐܬܘܪܝܐ ܩܪܝܐ ܝܠܗ ܓܘ جامعات ܕܗܘ ܙܒܢܐ، ܚܕܟܡܐ ܡܢܘܟܘܢ ܒܠܕ ܝܢܐ ܒܝܗ، ܕܐܡܪܝ ܗܘܘ ܠܗ ܐܕܝܣܐ، ܕܝܠܗ ܐܘܪܦܐ ܐܕܝܘܡ ܝܘܡܐ، ܘܢܨܝܒܝܢ ܘܫܪܟܐ ܘܫܪܟܐ. ܚܕ ܦܪܢܣܝܐ ܙܐ ܡܕܟܘܪܐ ܝܠܗ ܪܒܐ ܒܘܬ ܕܐܘܐ ܟܬܒܐ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܠܐ ܝܢܐ ܒܝܕܥܝܐ ܡܢܝ ܝܠܗ. ܩܕ ܠܐ ܡܪܝܚܢ ܐܠܘܟܘܢ، ܡܢ ܚܕ ܬܪܝ ܬܠܬܐ ܓܪ̈ܓܐ ܒܩܪܢ، ܡܢ ܡܢܕܝܢ̈ܐ ܕܐܝܬܢ ܓܘ ܕܗܘ ܟܬܒܐ، ܚܕ copy ܥܒܕ ܗܘܐ ܠܝ، ܣܒܒ ܐܝܬ ܠܝ ܢܣܚܬܐ ܕEnglish ܘܣܘܪܝܬ ܙܐ ܡܢ ܕܗܘ ܟܬܒܐ. ܝܥܢܝ ܡܢܕܝܢ̈ܐ ܐܝܬܢ ܡܢܚܦܢ̈ܐ ܘܐܝܬܢ ܡܓܚܟܢ̈ܐ ܕܐܟܝ ܕܐܡܪܝ. ܒܐܡܪܐ ܝܠܗ ܡܪܥܐ ܕܟܣܐ. ܟܣܘܟ ܡܪܥܐ ܝܠܗ، ܒܐܡܪܐ ܡܪܕܚ ܚܡܪܐ. ܝܥܢܝ ܡܪܕܚ ܚܡܪܐ. ܘܐܝ قواعد ܚܕܟܡܐ ܥܒܪܢ ܓܘܗ. ܐܝ ܠܐ ܝܠܗ ܡܪܕܚ، ܝܠܗ ܡܪܬܚ، ܣܒܒ ܕܠܬ ܝܫܚܠܦܐ. ܒܐܡܪܐ ܡܪܕܚ ܚܡܪܐ ܘܕܪܝ ܓܘܗ ܣܬܪܐ. ܒܫܠ ܠܗ ܨܦܝܝ ܘܫܬܐ ܡܢܗ ܚܕܟܡܐ. ܐܗܐ ܩܐ ܡܪܥܐ ܕܟܣܐ. ܚܪܬܐ ܒܪܚܫܐ ܝܠܗ ܗܡܙܘܡܐ ܠܡܪܥܐ ܕܡܪܗܡ ܚܘܪܐ. ܒܐܡܪܐ ܡܝܬܝ ܫܡܥܐ، ܫܡܥܐ، ܘܒܣܡܐ، ܘܡܬܣܝܓ، ܡܬܣܝܓ ܐܡܝܪܐ ܠܗ ܩܬܝ أكسيد الزنك. ܘܡܫܚܐ ܕܫܫܡܐ ܘܢܢܚܐ. ܒܐܡܪܐ ܡܪܬܚ ܠܗܘܢ ܓܘ ܐܘܕܠܐ ܘܡܬܒ ܥܠ ܕܪܒܐ. ܩܕ ܗܘܝ ܠܗ ܕܪܒܐ ܒܐܝܕܗ. ܡܢܕܪܫ ܥܠ ܕܪܒܐ ܡܕܟܘܪܐ ܝܠܗ، ܡܪܗܡ ܣܡܘܩܐ ܒܐܡܪܐ ܝܠܗ، ܒܐܡܪܐ ܡܪܬܚ ܣܪܝܩܘܢ. ܣܪܝܩܘܢ ܠܐ ܝܕܥ ܠܢ، ܠܐ؟ ܠܐ ܝܕܥ ܠܢ، ܠܐ. ܒܐܡܪܐ ܡܪܬܚ ܣܪܝܩܘܢ ܘܘܪܝܕܐ ܕܙܥܦܪܢ. ܣܪܝܩܘܢ ܘܘܪܝܕܐ ܕܙܥܦܪܢ ܘܫܡܥܐ ܡܢܕܪܫ ܘܟܪܐ. ܘܡܬܒ ܠܕܪܒܐ. ܝܥܢܝ ܒܚܒܛ ܠܗܘܢ ܐܢܫ̈ܐ ܘܡܬܒ ܠܗܘܢ ܠܕܪܒܐ. ܚܕܐ ܕܘܟܬܐ ܐܚܪܬܐ، ܗܡܙܘܡܐ ܝܠܗ ܒܘܬ ܝܢܣܘܢ، ܡܪܥܐ ܕܡܬܢܐ، ܐܡܪܘ ܠܗ ܡܣܢܐ، ܡܬܢܐ، ܫܩܘܠ ܩܠܦܐ ܕܓܦܬܐ، ܥܢܒܐ. ܡܩܕ ܠܗ ܘܚܒܛ ܠܗ، ܐܢܝܣܘܢ ܐܡܪܐ ܝܠܗ، ܝܥܢܝ ܝܢܣܘܢ، ܘܡܬܒ ܠܗ ܥܠ ܒܪܐ ܓܘܪܐ، ܝܥܢܝ ܡܬܢܐ. ܐܫܬܢܝܐ ܡܦܠܚܝ ܠܗ ܗܘ ܚܒܪܐ ܒܚܫܒܢ. ܒܒܐ ܣܡܝܪ ܕܘܣ ܝܠܗ. ܒܪܐ ܓܘܪܐ. ܘܐܝܬ ܗܘܐ ܚܒܪܐ ܕܣܡܪܬܐ، ܒܒܐ ܣܡܝܪ، ܐܢ ܡܨܬ ܡܕܥܝܬ ܠܢ ܣܡܪܬܐ. ܠܐ، ܩܠܦܐ، ܩܠܦܐ ܝܥܢܝ ܩܫܪܐ، ܩܫܪܐ، ܝܥܢܝ، ܥܠ ܟܠ، ܪܒܐ ܝܢܐ ܡܢܕܝܢ̈ܐ، ܐܠܦܝ̈ܐ ܝܢܐ ܗܠܒܬ، ܒܣ ܐܢܐ ܡܢܕܝܢ̈ܐ ܙܥܘܪ̈ܐ ܦܪܝܫܐ ܝܠܗ ܗܕܟܐ ܩܕ ܠܐ ܡܪܝܚ ܠܗ ܠܘܟܘܢ. ܘܐܝܬ ܡܢܕܝܢ̈ܐ ܩܐ ܒܟܬܐ، ܩܐ ܒܟܬܐ ܠܐ ܗܘܝ ܠܗ ܝܠ̈ܐ ܙܥܘܪ̈ܐ، ܐܝܬܢ ܩܐ ܒܟܬܐ ܕܡܒܪܝܐ ܒܝܠ 5 ܠ8 ܝܪ̈ܚܐ، ܘܡܘܕܝ ܒܪܐ ܡܢ ܕܗܘ ܝܠܐ. ܝܥܢܝ ܪܒܐ، ܪܒܐ ܡܢܕܝܢ̈ܐ ܝܢܐ، ܐܢܫ̈ܐ ܕܩܪܝ ܠܗ ܒܐܬ ܣܘܕܐ ܪܒܐ ܡܢ ܬܡܐ. ܐܝܢܐ ܐܝܬ ܕܘܟܢ̈ܐ ܫܡܐ، ܝܥܢܝ ܐܢ مصطلحات، ܚܫܚܬܐ ܕܝܠܗ ܡܦܠܘܚܐ، مع الأسف ܠܐ ܝܘܚ ܒܝܕܥܝܐ. ܐܝܢܐ English ܠܐܟܐ ܠܝܬ ܗܘܐ ܠܗ. ܠܐ، ܐܝܬ ܗܘܐ ܠܝ، ܒܣ ܐܢܐ ܐܝܬ ܠܝ ܟܬܒܐ ܕEnglish، ܐܝܬ ܠܝ ܕعربي، ܥܠ ܝܥܢܝ، ܟܠ. ܐܝ ܫܩܠܢ ܝܗܒܢ ܡܢ ܒܣ ܐܝܟ ܕܝܕܥܢ ܐܢܐ ܬܘܪܓܡܐ ܝܠܗ ܣܒܒ ܐܝܬ ܠܝ ܐܣܚܬܐ English ܘܣܘܪܬ. Okay، ܗܠ ܠܐܟܐ ܐܢܐ ܬܪܩܐ ܝܠܗ ܗܡܙܡܬܝ، ܡܡܠܝ، ܘܗܠܒܬ ܛܘܒܐ ܕܗܘܐ ܠܢ ܚܕ ܡܢܝܢܐ ܓܘܪܐ ܓܘ ܕܐܗܐ ܐܘܢܐ ܩܐ ܕܐܗܐ ܪܡܫܐ، ܐܝܟ ܕܗܘܐ ܠܢ ܗܡܝܢܐܝܬ ܓܘ ܫܘܬܦܘܝܬ̈ܐ، ܓܘ ܚܓܐ ܕܐܡܪܝ ܠܗܘܢ. ܩܒܘܠܐ ܒܫܝܢܐ، دكتور. ܒܫܝܢܐ ܠܓܢܟ ܒܣܝܡܐ. ܘܕܐܗܐ ܦܪܣܬ ܝܠܗ ܩܬܢ ܩܕ ܗܕܡ ܫܘܬܦܘܬܐ ܘܕܗܘܐ ܠܢ ܚܕ ܡܢܕܝ ܕܥܒܪ ܓܘ ܥܒܕܘܬܐ ܕܫܘܬܦܘܬܐ ܐܝܟ ܕܟܪܐ ܠܕܐܗܐ ܦܪܣܬ. ܗܠܒܬ ܐܢܐ ܠܐ ܒܥܝܢ ܗܡܙܡܢ ܒܘܬ ܫܪܒܬ ܚܝܘܟ، ܒܥܝܚ ܡܢܘܟ ܩܐ ܡܬܚܐ ܕ3 ܕܩܝܩ̈ܐ ܠܐ ܙܘܕܐ. ܒܣܝܡܐ. ܟܪܝܘܬܐ ܗܩܬ ܠܢ ܡܢ ܙܥܘܪܘܬܘܟ ܗܠ ܪܒܘܬܘܟ ܘܗܠ ܥܕܢܐ ܕܐܬܝܐ ܠܐܟܐ. ܒܣܝܡܐ ܐܝܬܠܢ. ܕܝܢܐ؟ ܐܢܐ ܟܡܐ ܝܗܒܐ ܠܗܘܢ؟ ܚܡܫܐ. ܫܠܡܐ ܠܘܟܘܢ، ܒܫܝܢܐ ܐܬܐ ܠܘܟܘܢ، ܐܝܬܠܝ ܐܝܩܪܐ ܐܬܐ ܠܘܟܘܢ، ܚܙܘܬܘܢ ܒܘܬ ܡܘܕܝ ܝܗܘܚ ܒܠܝܓܐ، ܡܘܕܝ ܡܬܠܩܚ ܥܕܢܢ. ܘܗܝ ܒܣܝܡܐ ܪܒܐ ܪܒܝ ܡܝܟܐܝܠ ܡܡܘ، ܝܗܒܠܗ ܐܗܐ ܡܡܠܠܐ ܟܪܝܐ ܒܘܬ، ܐܢܐ ܫܡܝ ܝܠܗ ܢܒܝܠ ܚܘܫܒܐ، ܡܢ ܡܬܐ ܕܗܠܡܘܢ، ܡܢ ܣܘܪܝܐ. ܩܪܐ ܠܝ ܓܘ ܣܘܪܝܐ ܗܠ class 12، ܡܘܕܝ ܐܡܪܚ ܠܗ بكالوريا، ثانوية. ܘܒܬܪ ܕܗܝ ܚܫܠܢ ܠܪܘܡܢܝܐ. ܐܝܬ ܗܘܐ ܠܝ ܚܘܪܢܝ دكتور ܓܐܟ ܬܡܘ ܓܘ ܐܬܪܐ ܕܪܘܡܢܝܐ. ܐܝܬ ܗܘܐ ܠܢ ܪܒܐ ܚܘܪ̈ܢܐ ܥܙܝܙ̈ܐ ܒܣ. ܗܐ. ܩܪܐ ܠܝ ܬܡܐ ܡܢ ܫܢܬܐ ܕ1983 ܗܠ 1990. ܐܣܝܘܬܐ ܟܝܡܝܐܝܬܐ ܐܡܪܚ ܝܥܢܝ، ܘܒܬܪ ܕܗܝ ܫܩܠ ܠܝ ܩܕ ܡܚܙܢ ܐܝܐ شهادة ܐܢ ܐܣܝܘܬܐ ܫܩܝܠܐ ܗܘܐ ܠܢ. ܣܗܕܘܬܐ ܕܐܣܝܘܬܐ. ܒܬܪ ܕܗܝ ܐܢܐ ܐܝܬ ܗܘܐ ܠܝ ܗܘܣ ܓܠܠܐ، ܗܪ ܡܫܪܝܬܐ، ܝܥܢܝ ܡܫܘܪܐ ܠܝ ܒܘܬ ܓܠܠܐ. ܐܢܐ ܫܡܝܥܐ ܝܘܢ ܗܘܐ ܒܘܬ ܕܝܗ، ܒܣ ܠܝܬ ܗܘܐ ܠܝ ܐܝ جرأة ܝܗܒܢ ܗܘܐ ܣܡܢ̈ܐ ܩܐ ܡܪ̈ܥܢܐ ܕܐܬܝ ܗܘܘ ܟܣܠܝ. ܐܝܢܐ ܒܬܟܪܢ ܚܕ ܐܢܫܐ ܚܕܟܐ ܓܘܪܐ ܒܫܢ̈ܐ ܐܬܐ ܠܗ ܟܣܠܝ ܓܘ ܩܡ ܐܡܪܢ ܓܘ ܪܒܐ ܕܘܟܢ̈ܐ ܒܠܟܐ ܫܡܝܥܬܘܢ، ܓܘ ܗܓܝܢܐ ܐܬܘܪܝܐ ܘܓܘ موقع ܕܗܠܡܘܢ. ܕܪܐ ܫܠܡܐ ܐܠܝ، ܦܝܫܠܗ ܡܐܟ ܦܪܬܐ، ܪܫ ܡܝܙ. ܐܝܓܗ ܕܪܐ ܠܗ ܫܠܡܐ ܗܕܟܐ ܢܬܪܐ ܦܪܬܐ ܡܢ ܐܝܕܬܐ ܕܝܗ. ܦܝܫܠܗ ܐܡܝܪܗ دكتور ܐܢܐ ܐܬܝܢ ܟܣܠܘܟ ܡܓܪܒ ܠܝ ܟܠ ܚܕ ܡܢܕܝ. ܐܝܓܗ ܐܡܝܪܝ ܐܬܬ ܒܫܝܢܐ ܘܒܚܝܠܐ ܕܐܠܗܐ ܒܕܪܣܐ. ܘܠܐ ܫܩܠ ܗܘܐ ܠܝ، ܫܩܠ ܠܝ طبعا ܝܥܢܝ فحص، ܡܐܟ ܕܥܒܕܝ ܫܚܨܝܬܐ ܕܦܓܪܐ، ܝܕܥ ܠܝ ܡܘܕܝ ܐܝܬ ܒܝܗ ܕܝܗ. ܦܝܫ ܗܘܐ ܠܗ ܨܦܝܝ ܘܗܠ ܕܝܗ ܠܐ ܝܠܗ ܡܘܚܒܪܐ ܠܝ، معناته ܗܘܠܗ ܦܝܫܐ ܨܦܝܝ. ܝܐ ܗܘܠܗ ܠܐ ܝܠܗ ܦܝܫܐ ܨܦܝܝ ܘܐܡܝܪܗ ܐܘܐ ܚܕܟܡܐ ܚܒܪ̈ܢܐ ܡܢ ܠܐ ܒܣܝܡܐ ܒܣ ܠܐ ܝܕܥܢ ܗܘ ܐܢܫܐ ܘܝܕܥܢ ܫܘܬܐ ܕܝܗ. ܘܡܐܝܓܗ ܗܠ ܕܝܗ ܡܫܘܪܝܢ ܒܐܣܝܘܬܐ ܕܥܨܦܐ ܝܢ ܓܠܠܐ ܕܐܡܝܪܗ. ܘܠܐ ܐܚܟܝ ܥܨܦܐ، ܐܝܐ ܝܠܗ ܚܕܟܡܐ ܐܣܝܘܬܐ ܟܝܢܝܬܐ. ܝܥܢܝ ܡܘܪܢ ܓܘ ܓܠܠܐ ܘܡܢܕܝ ܕܝܠܗ ܡܐܟ ܚܡܪܐ، ܡܐܟ ܚܠܐ ܘܫܪܟܐ. ܝܥܢܝ ܠܐ ܝܠܗ ܐܚܟܝ ܓܠܠܐ ܕܡܘܪܢ ܓܘ ܐܣܝܘܬܐ ܕܝܗ ܓܘ ܕܪܡܢܬܐ ܕܒܣܡܬܐ ܕܡܪܥܐ. ܘܠܐ ܡܪܢ ܠܘܟܘܢ ܒܚܪܬܐ ܫܩܠ ܠܝ ܣܗܕܘܬܐ ܓܘ ܚܩܠܐ ܕ، ܝܐ ܐܡܪܚ ܠܗ aromatherapy، apitherapy. Apitherapy ܝܥܢܝ ܒܣܡܬܐ ܒܘܬ ܓܠܠ̈ܐ، ܒܘܬ ܦܚܠܬܐ، ܒܘܬ ܕܘܫܐ ܘܕܒܫ̈ܐ، ܐܝܐ apitherapy، phytotherapy، ܐܝܐ ܡܥܢܝܐ ܕܝܗ ܝܠܗ ܒܘܬ ܓܠܠ̈ܐ. Aromatherapy، ܝܥܢܝ ܒܪܝܚܐ، ܩܐ ܛܘܦܣܐ ܪܝܚܐ ܕܓܠܠ̈ܐ، ܩܕ ܐܢ ܒܣܡܝ ܚܕܟܡܐ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܓܠܐ ܐܝܬܠܗ ܚܕ ܐܘܪܚܐ ܕܓܢܗ ܕܝܗ ܩܡ ܒܣܘܡܐ ܩܐ ܡܗܕܘܝܐ ܦܓܪܝܐ، ܐܝܬܠܗ ܡܢܕܝܢ̈ܐ ܦܪ̈ܝܫܐ ܟܠ ܓܠܐ ܩܐ ܓܢܗ. ܐܝܐ ܬܢܐ ܝܠܗ ܣܘܝܕ. ܐܝܐ ܗܠܒܬ ܠܫܢܐ ܣܘܝܕܝܐ ܝܠܗ. ܡܕܟܘܪܐ Socialstyrelsen meddelar med stöd av lagen، ܗܕܟܐ، yrkesverksamhet på hälso- och sjukvårdens område. Nabil Khoshaba, مواليد، ܚܪܬܐ bevis om legitimation som läkare från och med تاريخ ܡܕܟܘܪܐ ܝܠܗ Stockholm، 23 oktober 2010، på Socialstyrelsen vägnar ܘܫܡܐ ܕܟܬܝܒܐ. ܝܥܢܝ ܐܝܐ ܝܠܗ درجة كفاءة ܐܡܪܚ ܠܗ ܒܣܘܝܕܝ. ܝܥܢܝ ܕܐܟܝ ܐܡܪܘ، legitimation. ܐܘܟܝ، ܐܝܐ certificat de absolvere، ܢܒܝܠ ܚܘܫܒܐ ܐܘܐ، ܐܝܐ ܝܠܗ ܣܗܕܘܬܐ ܩܕ ܡܨܢ ܝܗܒܢ ܕܪܣܐ ܩܐ ܐܢܫ̈ܐ، ܝܥܢܝ ܐܘܪܚܐ ܕܝܗܒܠܬܐ ܕܪܣܐ ܩܐ ܐܢܫ̈ܐ. ܐܘܦ ܐܝܐ ܫܩܝܠܐ ܠܢ ܡܢ، ܩܐ ܐܢܫ̈ܐ، ܩܐ ܡܝܩܪ̈ܐ ܡܚܕܝܘܟܘܢ ܐܬܝ ܫܡܥܝ، ܡܨܢ ܥܒܪܢ، ܝܥܢܝ ܐܘܪܚܐ ܕܫܒܩܬ ܐܢܫ̈ܐ ܩܕ ܫܡܥܝ ܐܠܘܟ. ܗܠܒܬ ܐܢܐ ܒܫܟܪܢ ܟܠ ܚܕ ܡܬܓܒܪܢܐ ܕܐܗܐ ܟܦܫܬܐ ܘܗܘܝܬܘܢ ܒܣܝܡ̈ܐ ܪܒܐ ܕܐܬܐ ܠܘܟܘܢ، ܐܝܬܠܝ ܐܝܩܪܐ ܒܝܘܟܘܢ ܩܕ ܫܡܥܝܬܘܢ ܒܐܗܐ ܐܣܝܘܬܐ ܐܬܘܪܝܬܐ ܕܐܡܪܢ. ܗܠܒܬ ܐܝܬܠܝ ܕܘܟܢ̈ܐ ܐܚܪ̈ܢܐ، ܒܠܫܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܐܬܘܪܝܘܬܐ ܝܠܗ أساس ܕܝܝ، ܘܐܝܬܠܝ ܐܝܩܪܐ ܘܫܘܗܪܐ ܕܡܨܢ ܡܫܪܢ ܓܘ ܕܐܗܐ ܚܩܠܐ. ܩܡܘܕܝ ܡܓܒܘܝܢ ܓܠܠ̈ܐ، ܝܢ ܣܡܢ̈ܐ ܟܝܢܝ̈ܐ؟ ܣܡܢ̈ܐ ܩܕ ܗܘܝ ܕܝܬܝ، ܣܡܢ̈ܐ ܡܦܠܘܚܐ ܝܥܢܝ ܕܪܡܢܢ̈ܐ ܡܥܢܝܐ. ܕܪܡܢܢ̈ܐ، ܣܒܒ ܕܪܡܢܐ ܝܥܢܝ ܠܐ ܝܠܗ ܣܡܐ. ܚܒܪܐ ܕܝܢ. ܠܐ، ܐܚܢܝ ܣܡܐ ܩܐ ܡܪܥܐ ܝܥܢܝ، ܦܚܠܬܐ ܕܝܠܗ. ܩܡܘܕܝ ܕܝܢܐ ܟܝܢܝ̈ܐ، ܝܥܢܝ ܡܐܟ ܕܝܠܗ ܦܓܪܐ ܕܒܪܢܫܐ ܗܘܝܐ ܡܢ ܡܝܐ ܘܥܦܪܐ، ܫܡܫܐ ܘܗܘܐ. ܐܘܦ ܗܕܟ ܝܢܐ، ܐܘܦ ܓܠܠ̈ܐ ܒܪܝܐ. ܐܢ، ܐܝܐ ܩܕܡܝܬܐ. ܕܬܪܝ، ܐܢ ܠܐ ܝܢܐ ܒܣܘܡܐ، ܚܘܙܕܓܐ ܠܐ ܝܢܐ ܡܡܛܘܝܐ ܠܦܓܪܐ. ܝܥܢܝ ܠܐ ܝܢܐ ܡܐܟ ܟܝܡܝܝ̈ܐ، ܠܐ ܒܥܝܢ ܐܡܪܢ ܫܡܢ̈ܐ. ܗܠܒܬ ܥܒܕܐ ܝܢܐ ܨܦܝܝ، ܠܐ ܡܨܚ ܕܠܐ ܕܪܡܢܢ̈ܐ ܐܣܝܘܬܐ ܐܝܐ ܟܝܡܝܝܬܐ ܕܐܡܪܚ ܠܗ، ܠܐ ܗܘܝܐ، ܐܝܬ ܚܕܟܡܐ ܡܢܕܝܢ̈ܐ ܠܐ ܡܨܢ ܒܝܗܝ، ܡܐܟ ܕܝܢܐ orthopedic ܝܢ ܓܪ̈ܡܐ، ܡܪܥܐ ܕܓܪ̈ܡܐ، ܐܢ ܕܝܠܗ operations، ܡܨܬ ܡܗܝܪܬ ܬܝܦ operation، ܝܥܢܝ ܚܕ ܡܢܕܝ ܕܗܘܐ جراحي. ܨܠܒܬܐ، ܨܠܒܬܐ. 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 ܘܚܝܛܬܐ ܘܐܢܐ ܠܐ ܡܨܢ ܒܘܬ ܓܠܠ̈ܐ. ܠܐ ܝܠܗ ܡܥܢܝܐ ܐܝܓܗ ܕܠܐ ܡܨܢ ܐܢܐ، ܐܝ ܠܐ ܝܠܗ ܡܥܢܝܐ إنه ܠܝܬ، ܒܠܟܐ ܐܢܐ ܠܐ ܝܘܢ ܡܛܝܐ ܐܠܗ. ܐܝܢܐ ܨܠܦܝܬܐ ܙܥܘܪ̈ܐ ܘܡܨܢ ܒܝܗ ܐܝܬܠܝ ܡܨܝܬܐ ܠܚܕܟܡܐ، ܐܝܢܐ ܐܝܬ ܡܢܝܗܝ ܓܪܓ ܗܘܝ ܓܘ hospitals، ܝܥܢܝ ܓܘ ܒܝܬ ܟܪ̈ܝܗܐ. ܐܢܝ ܕܠܐ ܡܨܢ ܒܝܗܝ، ܒܠܟܐ ܐܬܝܐ ܥܕܢܐ ܒܚܝܠܐ ܕܐܠܗܐ ܕܡܨܢ ܒܝܗܝ. ܘܕܬܠܬܐ، ܣܒܒ ܠܐ ܝܢܐ ܪܒܐ ܓܪܢ ܘܒܚܙܚ ܠܗ ܓܠܕܐ. ܘܡܢܕܝ ܕܐܪܒܥܐ، ܠܐ ܝܢܐ ܟܠܝܐ ܓܘ ܦܓܪܐ، ܐܝܓܗ ܕܝܠܗ ܫܩܠܐ ܐܢܫܐ ܚܕ ܡܢܕܝ ܟܝܢܝܐ، ܚܕ ܡܢܕܝ طبيعي، ܠܐ ܝܠܗ ܦܝܫܐ ܓܘ ܦܓܪܐ ܡܐܟ ܕܝܢܐ ܦܝܫܐ ܟܝܡܝܝܐ. ܣܒܒ ܐܚܢܝ ܓܘ ܕܐܘܐ ܚܩܠܐ، ܝܥܢܝ ܓܘ ܕܐܝܐ ܐܣܝܘܬܐ ܕܝܠܝܦܐ ܠܝ، ܐܢܐ ܟܐ ܚܫܒܚ ܠܗ ܣܡܢ̈ܐ ܩܐ ܦܓܪܐ. ܟܠ ܡܢܕܝ ܕܝܠܗ ܦܝܫܐ ܓܘ ܦܓܪܐ، ܓܪܓ ܦܠܛ ܦܓܪܐ. ܐܝܓܗ ܐܢܐ ܟܝܡܝܝ̈ܐ، ܝܥܢܝ، ܡܘܚܬܡ ܒܚܙܝܐ، ܐܝܓܗ ܕܥܒܪܝ ܓܘ ܦܓܪܐ، ܥܒܕܐ ܝܢܐ ܨܦܝܝܘܬܐ ܚܕܟܡܐ، ܒܣ ܚܪܒܝܘܬܐ ܪܒܐ ܝܢܐ. ܐܝܟܐ ܕܝܢܐ ܥܒܪܐ ܘܐܝܟܐ ܕܝܢܐ ܦܠܛܐ. ܣܒܒ ܟܐ ܡܘܪܚܢ ܠܗ ܓܘ ܦܓܪܢ ܘܟܐ ܦܠܛܝ ܡܢ ܟܠܝܬܐ، ܡܢ ܕܝܬܬܐ، ܡܢ transit، ܡܢ ܐܘܪܚܐ، ܗܐ، ܡܢ ܓܘܪܬܐ، ܘܐܝܓܗ ܕܝܢܐ ܒܚܫܐ، ܡܡܛܘܝܐ ܝܢܐ ܚܘܙܕܓܐ ܒܐܢܝ ܕܘܟܢ̈ܐ. ܗܐ ܓܠܠܐ ܠܐ ܪܒܐ ܥܒܕܝ ܗܕܟܐ ܡܢܕܝ. ܘܗܕܟܐ ܘܫܪܟܐ ܘܫܪܟܐ. ܝܥܢܝ ܐܝܬ ܪܒܐ ܡܢܕܝܢ̈ܐ ܩܕ ܡܨܢ ܗܡܙܡܢ، ܒܣ ܟܠܢ ܠܐܟܐ، ܣܒܒ ܝܗܘܐ ܚܕ ܡܕܥܢܘܬܐ، ܝܥܢܝ ܟܪܝܬܐ ܒܘܬ ܐܣܝܘܬܐ ܟܝܢܝܬܐ. ܗܕܝܐ ܒܬ ܗܡܙܡܢ ܚܕ ܛܘܦܣܐ ܕܝܠܗ ܦܝܫܐ ܡܢܝ. ܐܝܢܐ ܠܐ ܝܠܗ ܒܣ ܐܘ، ܝܥܢܝ، ܠܐ ܝܠܗ ܐܚܟܝ ܐܘܐ ܦܘܠܚܢܝ. ܐܟܐ ܝܠܗ ܚܕ، ܐܡܪܚ ܠܗ ܫܡܐ. ܐܘܟܝ. ܒܠܟܐ ܡܨܬ ܡܗܝܪܬ ܠܝ ܪܒܝ ܣܡܝܪ. This one. ܗܐ. ܗܐ. Psoriasis ܝܥܢܝ ܐܡܪܚ ܠܗ ܥܕܪܐ. ܕܐܟܝ؟ ܐܘܟܝ. ܗܐ. Psoriasis ܝܥܢܝ ܚܙܙܝܬܐ ܝܐ ܥܕܪܐ. ܝܐ ܐܡܪܝ ܠܗ ܫܡܐ ܕܝܗ. ܐܘ ܐܡܪܐ ܝܠܗ ܚܕ ܡܪܥܐ ܝܠܗ ܕܓܠܕܐ ܥܬܝܩܐ. ܘܕܐܗܐ ܫܩܠ ܥܕܢܐ ܪܒܐ ܓܘܪܬܐ ܝܥܢܝ. ܘܐܝܬ ܠܗ ܥܕܢܬܐ ܟܐ ܒܣܡ ܓܢܗ ܟܐ ܐܙܠ ܘܐܬܐ، ܝܥܢܝ ܠܐ ܝܠܗ مستقر. ܘܐܘܐ ܝܠܗ ܐܝܬ، ܟܐ ܗܘܐ ܓܘ ܓܠܕܐ. ܦܚܠܬܐ ܐܢܐ ܩܪܝܢ ܒܪܘܡܢܝ ܘܬܪܓܘܡܐ، ܝܥܢܝ ܡܢ ܗܕܟ ܚܕܟܡܐ ܙܚܡܬ ܝܠܗ ܩܐ، ܝܥܢܝ ܫܩܠܐ ܝܠܗ ܥܕܢܐ، ܠܐ ܣܩܕܘܬܘܢ ܣܒܒ، ܝܥܢܝ ܡܛܚ ܠܗܘ ܢܝܫܐ ܕܒܥܝܚ ܠܗ. ܐܡܪܐ ܟܐ ܦܐܫ، ܪܢܓܐ ܣܡܘܩܐ ܝܠܗ، ܘܐܝܬ ܠܗ ܩܠܒܬܐ، ܚܕܟܡܐ ܚܘܪܢܝܬܐ ܝܥܢܝ، ܘܟܐ ܩܠܦܐ ܓܠܕܐ، ܝܥܢܝ ܟܐ ܢܦܠܐ ܓܠܕܐ ܡܢ، ܗܕܟܐ ܝܠܗ ܒܐܡܪܐ، ܗܕܟܐ ܝܠܗ ܡܥܢܝܐ ܕܚܙܙܝܬܐ ܝܥܢܝ، ܘܟܐ ܗܘܐ ܐܘܦ ܓܘ ܒܟܬܬ̈ܐ ܐܘܦ ܓܘ ܐܘܪ̈ܙܐ، ܘܟܐ ܗܘܐ ܒܝܠ 15 ܠ20 ܫܢ̈ܐ، ܘܒܬ ܗܘܝܐ ܡܫܪܐ ܡܢ 50 ܗܠ 55 ܫܢ̈ܐ، ܝܥܢܝ ܐܢܐ ܡܢܕܝܢ̈ܐ ܚܕܟܡܐ ܓܪܓ ܠܐ ܗܘܝ ܗܘܐ، ܐܝܢܐ ܒܘܬ ܥܕܪܐ ܝܠܗ ܗܡܙܡܬܐ ܘܒܘܬ ܚܙܙܝܬܐ. ܒܬ ܡܚܙܢ ܚܕܟܡܐ ܐܟܫ̈ܐ ܕܚܙܙܝܬܐ، ܝܥܢܝ أنواع ܕܚܙܙܝܬܐ. ܒܠܟܐ ܚܕ ܚܒܪܐ ܦܠܛ ܡܢܝ ܣܘܪܐ ܕܚܠܛܐ، ܒܣ ܛܠܒܢ ܦܚܠܬܐ، ܝܥܢܝ ܠܐ ܝܠܗ. ܒܒܐ ܣܡܝܪ ܕܐܟܐ ܠܝܬ ܠܟ ܡܢ، ܒܒܐ ܣܡܝܪ. ܒܣ ܐܡܪܬ ܠܢ ܒܒܐ ܣܡܝܪ، ܝܥܢܝ ܚܠܛ ܠܘܟ ܡܪܐ. ܬܓܒܪܐ ܓܢܘܟ. ܗܐ. مبتذل. ܗܐ، ܐܘܐ ܐܡܪܝ ܠܗ ܐܢܐ ܐܟܫ̈ܐ، ܠܐ، psoriasis، ܝܥܢܝ أنواع psoriasis ܝܠܗ معروفة ܝܠܗ إنه ܕܐܟܝ ܝܢܐ ܘܕܐܟܝ ܗܘܝ. ܚܕܟܡܐ ܗܘܝ ܠܟܐ ܪܒܐ ܓܘܪܐ، ܝܥܢܝ، ܘܚܕܟܡܐ ܗܘܝ ܡܐܟ ܛܦܦ̈ܐ. ܥܕܪܐ ܝܥܢܝ ثآليل ܒܚܫܒܢ، ܠܐ؟ ܐܝܐ، ܠܐ، ܝܠܗ صدفية ܘpsoriasis ܐܡܪܝ ܠܗ ܫܡܐ. ܗܕܟܐ ܕܡܝܐ. ܚܙܝ ܐܝܬ نوع ܡܢܗ ܕܝܗ ܐܘܐ vulgaris، ܟܐ ܗܘܐ ܓܘ ܟܘܣܐ، ܒܐܝܕܐ، ܒܐܩܠܐ ܒܪܟܟܐ، ܘܟܐ ܗܘܐ ܓܘ ܥܩܒܐ ܕܐܩܠܐ. ܐܝ. زين. ܝܥܢܝ ܗܕܟܐ ܡܢܕܝ ܐܚܙܐ ܠܘܟ، ܐܝܐ ܝܠܗ صدفية، ܐܝܐ ܝܠܗ ܚܙܙܝ. ܘܐܝܬ ܡܢܝܗܝ ܬܗܘܐ نقط ܙܥܘܪ̈ܐ. دكتور، ܠܐ ܡܙܕܝ ܠܢ ܒܕܐܢܝ ܫܟܠ̈ܐ. ܠܐ ܒܚܠܛܐ. ܩܡܘܕܝ؟ ܠܐ، إنه ܐܢܐ ܡܨܢ ܒܣܡܢܗ، ܝܥܢܝ، ܠܐ، ܩܕ ܠܐ ܝܠܗ ܩܕ ܦܝܫܐ ܛܪܬ، ܝܥܢܝ، ܐܢ ܐܝܬܠܘܟ ܫܝ ܩܕ ܝܕܥܬ إنه، ܗܐ. ܘܐܝܐ ܐܣܝܘܬܐ ܩܕܡܝܬܐ ܗܠܒܬ، ܐܝܬܠܝ ܐܝܩܪܐ ܕܐܡܪܢ إنه ܕܝܢ ܒܐܡܪܐ ܝܠܗ، ܐܘܐ ܡܪܝ ܡܫܪܘܝܐ ܝܠܗ، ܘܟܠ ܚܕ ܡܪܐ ܐܝ ܡܫܪܐ ܐܝܬܠܗ ܝܥܢܝ ܐܪܒܥܐ ܡܢܕܝܢ̈ܐ ܓܘ ܦܓܪܐ، ܝܢ ܙܝܕܝ، ܝܢ ܢܩܨܝ، ܝܢ ܚܕ ܡܢܗ، ܝܢ ܪܒܐ ܡܢܗ، ܝܢ ܟܠܗ ܡܩܕܕܐ، ܘܗܕܟܐ ܬܪܨܝ ܡܪܥܐ ܓܘ ܦܓܪܐ. ܐܘܐ ܝܠܗ ܕܡܐ، ܐܘ lymph، ܠܐ ܡܝܕܥܬ ܐܡܪܢ ܒܣܘܪܬ ܡܘܕܝ ܝܠܗ lymph، lymphatic، ܗܐ؟ ܢܐ، غدد ليمفاوية، ܐܢܝ محطات ܝܠܗ ܕليمفاوي. ܫܠܐ ܐܡܪܢ ܦܠܓܡܐ. ܝܐ ܐܡܪܝ ܠܗ ܦܠܓܡܐ ܒܣܘܪܬ. ܦܠܓܡܐ. ܐܚܬܘܢ ܐܡܪܘܟܘܢ. ܐܚܬܘܢ ܐܡܪܘܟܘܢ، ܐܢܐ ܠܐ ܐܡܝܪܐ. ܠܐ ܝܠܗ، ܐܝܐ ܠܐ ܝܠܗ، ܐܘ مثل ܚܕ ܡܢܕܝ ܐܚܪܢܐ. ܐܝܓܗ ܕܝܢܐ ܫܪܝܢ̈ܐ ܘܘܪ̈ܝܕܐ ܡܫܚܠܘܦܐ ܡܐܟܘܠܝܬ̈ܐ ܘܐܘܟܣܝܓܢ، ܬܡܐ ܟܐ ܦܐܫ ܚܕ مادة، ܚܕ ܡܠܘܐܐ، ܚܕ مادة، substance، ܟܐ ܦܝܫܐ ܬܡܐ. ܐܝܓܗ ܐܝܐ ܟܐ ܓܪܫܐ ܠܗ، ܟܝܠܐ lymphatic، ܝܥܢܝ، ܐܘܪ̈ܚܬܐ ܕܦܠܓܡܐ. ܝܥܢܝ ܐܢܝ ܓܪܫܝ ܠܗ ܡܓܘ ܦܓܪܐ ܩܕ ܡܪܦܝ ܠܗ. ܒܐܘܪܚܐ ܕܕܝܬܐ، ܒܐܘܪܚܐ ܕܐܢ gland، ܕܐܟܝ؟ ܢܘ، ܟܐ ܚܪܒܝ، ܪܒܐ ܟܐ ܚܪܒܝ، ܬܡܐ ܟܐ ܬܪܨ ܐܘܐ lymph ܦܠܓܡܐ، ܗܐ، ܘܒܥܝܐ، ܗܐ، ܚܝܬ، ܐܝܬ مناعة ܝܠܗ. ܘܐܝܬܠܗ ܝܥܢܝ ܐܝܬ ܡܪܪܬܐ، ܘܐܝܬܠܢ ܡܪܪܬܐ ܘܟܡܬܐ، ܐܝܬ ܗܘܐ ܓܘ spleen، ܓܘ ܕܚܠܐ. ܐܢܝ ܝܢܐ ܕܥܒܕܝ ܡܪܥܐ ܓܘ ܦܓܪܐ. ܐܟܐ ܝܠܗ ܫܓܘܫܝܐ ܘܐܟܐ ܦܐܫ ܡܪܥܐ، ܘܐܢܐ ܠܐܟܐ ܝܠܗ ܦܘܠܚܢܝ. ܝܥܢܝ ܚܕ ܐܡܪܝ ܘܠܡܪܝܐ ܣܛܘܡܟܝ، ܐܝܬܠܝ ܐܟܣܝܡܐ، ܐܝܬܠܝ ܡܪܥܐ ܕܪܫܐ، ܐܝܬܠܝ ܡܦܚܠܬܐ ܚܬܘ̈ܬܢ، ܐܝܬܠܝ ܝܥܢܝ مشاكل ܕܒܟܬܬ̈ܐ. ܐܢܐ ܓܘ ܕܐܢܝ ܡܢܕܝܢ̈ܐ ܟܐ ܦܠܚܢ. ܝܥܢܝ ܠܐ ܪܗܢ ܒܣ ܗܘ ܡܢܕܝ ܕܝܠܗ ܡܪܝܥܐ، ܗܘ ܗܕܡܐ ܕܝܠܗ ܡܪܝܥܐ، ܣܒܒ ܗܕܡܐ ܟܠܗ ܚܕ ܦܓܪܐ ܝܠܗ. ܗܘ ܓܪܓ ܡܬܪܨܬ ܦܓܪܐ ܩܕ ܬܪܨ ܡܪܥܐ. ܡܢ ܗܕܟ ܚܕܟܡܐ ܙܚܡܬ ܝܠܗ ܩܕ ܦܪܡܚ ܠܗ ܐܘܐ ܫܘܠܐ، ܘܩܐ ܟܠ ܩܕܪܝ ܘܐܝܩܪܝ ܩܐ ܐܣܝܘܬܐ ܕܚܕܬܐ، ܝܠܝܦܐ ܝܢܐ، ܘܪܒܐ ܝܢܐ ܝܠܝܦܐ، ܐܝܢܐ ܐܝܓܗ ܕܐܙܠܬ ܟܣ ܚܕ ܟܐ ܚܝܪ ܒܣ ܠܟܣܘܟ، ܒܣ ܠܨܕܪܘܟ، ܐܝ ܕܟܬܐ ܕܝܠܗ ܡܪܥܝܐ، ܘܠܐ ܝܢܐ ܒܚܝܪܐ ܠܟܠܗ ܦܓܪܐ، ܣܒܒ ܕܒܝܫܐ ܝܠܗ ܒܚܕܕܐ ܓܪܓ ܗܪ. ܗܕܟܐ ܓܪܓ ܒܣܡܚ ܠܗ. ܐܢܐ ܡܚܡܪܝ ܩܐܠܘܟܘܢ ܚܙܙܝܬܐ، ܐܢܐ ܡܚܙܢܘܟܘܢ ܚܕܟܡܐ ܡܪ̈ܥܢܐ ܕܝܝ، ܕܝܢܐ ܒܣܝܡܐ. طبعا ܒܬܪ 15 ܝܘܡܬ̈ܐ، ܣܒܒ ܠܝܬ ܗܘܐ ܠܝ ܥܕܢܐ ܘܠܐ ܐܬܝ ܗܘܐ ܪܒܐ، ܝܥܢܝ ܪܒܐ ܛܠܒܢ ܫܟܠܐ ܡܢ ܐܢܫ̈ܐ ܡܢ ܩܕܡ ܘܡܢ ܒܬܪ. ܒܣܡܬܐ ܕܡܪܥܐ ܠܐ ܝܢܐ ܐܬܝܐ، ܐܘܢ ܒܝܘܢܐ ܗܕܟܐ، ܐܬܐ ܠܗ ܟܣܠܝ، ܒܬܪ 15 ܝܘܡܢ̈ܐ ܚܫ ܠܗ ܗܕܟܐ، ܘܗܕܝܐ ܒܣܝܡܐ ܝܠܗ ܒܚܕ ܓܗܐ. ܘܐܝܬ ܗܘܐ ܠܗ ܗܠܒܬ ܚܘܙܕܓܐ ܐܚܪܢܐ ܓܘ ܦܓܪܐ ܕܝܗ. ܐܢܐ ܪܒܐ ܥܬܝܩܐ ܝܢܐ، ܐܝܬܠܝ ܪܒܐ ܫܟܠܐ، ܠܐ ܝܘܢ ܡܚܙܝܐ. ܐܘܐ ܚܕ ܡܪܥܢܐ ܝܠܗ ܪܒܐ ܐܝܬ ܗܘܐ ܠܗ ܫܓܘܫܝܐ ܓܘ ܦܓܪܐ ܕܝܗ. ܡܢ diabète، tension، hypertension، ܘܪܒܐ hormonal deregulations، ܐܝܬ ܗܘܐ ܠܗ ܝܥܢܝ ܪܒܐ ܐܝܬ ܗܘܐ ܠܗ ܫܓܘܫܝܐ ܓܘ ܦܓܪܐ ܕܝܗ، ܫܩܠ ܗܘܐ insulin، ܫܩܠ ܗܘܐ ܗܒ̈ܐ ܪܒܐ، ܐܢܝ سموم، ܝܥܢܝ ܐܢܐ ܡܬܪܨܢ ܒܚܕ ܓܒܐ، ܘܗܘ ܡܚܪܒ ܗܘܐ ܒܕܪܡܢܢ̈ܐ ܘܒܡܐܟܘܠܝܬ̈ܐ ܕܥܒܕ ܗܘܐ ܠܗ، ܚܕܟܡܐ ܒܣܡ ܗܘܐ ܠܗ، ܐܚܪܢܐ ܠܐ ܐܬܐ ܗܘܐ ܠܗ ܟܣܠܝ. ܗܪ ܗܘ ܝܠܗ. ܐܘܐ ܝܗܘܐ ܚܕܐ ܚܒܪܬܢ ܕܟܬܘܪܐ، دكتور بوشناك. ܡܢ ܒܘܚܪܣܬ، ܐܬܐ ܠܗ ܥܒܕ ܠܗ ܒܐܘܪܚܐ ܕܝܝ، ܩܡ ܚܙܝܐ ܠܝ ܐܡܝܪܗ دكتور ܐܢܐ ܒܐܝܐ ܒܐܘܪܚܐ ܕܝܘܟ ܩܡ ܥܒܕܢ، ܘܗܝ ܒܣܡܬܐ ܪܒܐ ܕܩܡ ܐܡܪܐ ܠܝ. ܘܐܘܐ ܡܨܝܢ ܕܥܒܝܕܢ ܐܘܐ ܕܪܡܢܐ ܩܐ ܚܙܙܝܬܐ ܕܝܠܗ ܓܘ ܐܬܪܐ ܕܪܘܡܢܝܐ، ܩܡ ܙܒܘܢܐ. ܗܠܒܬ ܐܢܐ ܠܐ ܝܘܢ ܙܒܢܢܐ ܕܕܪܡܢܐ، ܝܥܢܝ ܐܢܐ ܡܫܚܝܨܢ ܘܝܘܢ، ܐܝܬ ܐܢܫ̈ܐ ܕܗܘܝ ܒܠܝܓܐ ܒܝܝ. ܘܗܘܝܬܘܢ ܒܣܝܡ̈ܐ ܪܒܐ ܕܡܘܫܡܥ ܠܘܟܘܢ ܐܠܝ، ܘܒܣܝܡܐ ܪܒܐ ܟܠܝܗܝ ܡܕܒܪ̈ܢܐ ܕܐܗܐ ܟܦܫܬܐ. ܘܐܢ ܐܝܬܠܘܟܘܢ ܒܘܩܪ̈ܐ، ܐܢܐ ܐܝܬܠܝ ܐܝܩܪܐ ܓܘܪܐ ܩܕ ܡܓܘܒܢ ܐܠܘܟܘܢ. ܘܐܢ ܚܠܛ ܠܝ ܝܢ ܠܝܬ ܠܝ ܥܕܢܐ، ܒܬ ܡܓܘܒܢ ܠܘܟܘܢ ܠemail، ܝܗܒܢ ܠܘܟܘܢ email ܕܝܝ ܘرقم التليفون ܕܝܝ. ܘܐܝܬܠܝ ܐܝܩܪܐ ܒܝܘܟܘܢ ܚܕܐ ܓܗܐ ܐܚܪܬܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܘܐܢܐ، ܝܥܛܝܟ ܒܫܝܢܐ. ܥܙܝܙܐ، ܦܩܕ. ܐܢܐ